ଦେଖୁନ୍ ଆଜ୍ଞା, ଇଟା ଅଶୋକା ବିଲଡାନର ଗୁଟେ ଟୁଲ୍ ଗେଟ୍ ବସିଛେ ବରାଗୁଡ଼ାରେ, ଯେନ୍ଟା କି ଇଟା ତାର ହେଲା RD road. RD ରୋଡ୍‌ରେ କେନ୍ତା ରୁଲ୍‌ରେ ଇନୁ ମାନେ ଟୁଲ୍ ଟ୍ୟାକ୍ସ ନଉଛେ, ସେଟା ଆମକୁ କିଛି ଜଣା ନାଇଁନ। ଆମେ ଯେତ୍କି ଜାନିଛୁଁ, ନ୍ୟାସନାଲ୍ ହାଇୱେରେ ଟୁଲ୍ ଟ୍ୟାକ୍ସ ନେସନ୍ କି ଷ୍ଟେଟ୍ ହାଇୱେରେ ଟୁଲ୍ ଟ୍ୟାକ୍ସ ନେସନ୍, କିନ୍ତୁ RD ରୋଡ୍‌ରେ ଟୁଲ୍ ଟ୍ୟାକ୍ସ ନେବାରଟା ଆମେ ବରଗଡ଼ ଜିଲ୍ଲାରେ ଇଟା ପ୍ରଥମ କରି ଜାନୁଛୁଁ, ଯେନ୍ଟା କି ଆମେ ସବୁବେଲେ ବରଗଡ଼ବାସୀ, ଯେନ୍ସି ବି ଲୋକ୍ ଯଦି ବରଗଡ଼ବାସୀକେ କେନ୍ସି ବି କମ୍ପାନୀ ଅନ୍ୟାୟ ଅତ୍ୟାଚାର କଲା, ଆମେ ବାହାରସୁଁ। ମୁଇଁ ମୋର୍ ସୋସିଆଲ୍ ମିଡ଼ିଆ ଫେସବୁକ୍ ମାଧ୍ୟମରେ ଅଶୋକା ବିଲ୍ଡରର ସବୁ କର୍ମଚାରୀମାନଙ୍କୁ 24 ଘଣ୍ଟାର ଟାଇମ୍ ଦେଇଥିଲି, ଆପଣମାନେ ଇଟା ଅଲଗେଇ ଦଉନ୍, ନଚେତ୍ ସବୁ ମୁଇଁ ନିଜେ ଯାଇକରି ବରଗଡ଼ବାସୀ ଯାଇକରି ଭାଙ୍ଗିଦେବେ ବୋଲିକରି ଧମକି ଦିଆହେଇଥିଲା, ଯେନ୍ଟା କି ନାଇଁ ଅଲଗାଲେ, ଆଏଜ୍ ଆସିକରି ସବୁ ଭାଙ୍ଗି ନେଇଛୁଁ। ଇଟା ଖାଲି ଟ୍ରେଲର୍ ଏ, ମାନେ ଟ୍ରେଲର୍ ଏ, ଇଟା ଖାଲି ଆଗକେ ଫିଲ୍ମ ବାକି ଅଛି। ଯଦି ଅଶୋକା ବିଲ୍ଡର ବରଗଡ଼ରେ ରହେବାର୍ ଅଛେ ବେଲେ ବରଗଡ଼ବାସୀର୍ ସାଙ୍ଗେ ଭଲସେ ମିଲିମିଶିକରି ରହୁ, ଆର୍ ବରଗଡ଼ବାସୀ କେନ୍ତିକରି ହଇରାଣ ନା ହେବେ ସେଥିର୍ ଲାଗି କାମ କରୁ। ରୋଡ୍ ତ କିଛି ମେଣ୍ଟେନାନ୍ସ କରବାର୍ ନାଇଁ କେ, ଏତ୍କି ଦିନ ହେଲାନ ଯାଇଁ ଦେଖବ ପାଏନ୍ ଜମୁଛେ, ଯାଇଁ ଦେଖବ ଗଛ୍ ଖୁଣ୍ଟ ଜଗା ନା ହୋଇ, ରୁଡ଼େ କେନ୍ ଗାଏଟେ ମରିଗଲେ ଅଶୋକା ବାଲକୁ ଫୋନ୍ କଲେ ଏଦେ ଗାଡ଼ି ଯାଉଛେ, ଏଦେ ତୁପି ଯାଉଛୁଁ ବୋଲୁଛନ୍, ସେତେବେଲକେ ନା ଆଏବାର୍ କେ।